राज्य उद्धार करिबा हाँ मो पुआ आसीबा आपण पुआ आदर्श सामंतराय पुआ आदर्श हाँ मु सिद्धार्थ हेली माँ से दिन मो पिता कर भूल पाई मु आज आपण को क्षमा भिक्षा करुछि नहीं सिद्धार्थ तू सेमिति कहली रे सुना तू सेमिति कहली ए सिद्धार्थ माँ तो पितार भूल को तू निज मुंड ऊपर को नेउछु काहे रे सुना काहे सुना तू सेमिति कहनी हेली माँ आपण ए कारकार जमार मध्य रहिबेनी चलतु आज आपण को मुक्त करके नहीं जीवी आ से हेउछंती आपण को पुआ माने मो बड़ भाई मो पुआ आदित्य माँ आदि माँ हे आदित्य माँ दुरुरु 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 ला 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 महांती आज्ञा सारे आज को दीर्घ 25 वर्ष बीतीगला हाँ सारे मु महारानी स्वर्ण प्रभा को गुप्त कारागार मध्य बंदी करी रखी हाँ सारे महांती सारे से दिन महारानी स्वर्ण प्रभा कहूथिबा कथा आज भी मो कानरे शुभुची महांती सारे से दिन महारानी स्वर्ण प्रभा और कही जानी महांती कौन कहते कि सारे गोपरे बढ़ुची कला कन्हाई आयो मो कृष्ण शिवे दुखिनी देवकी को उद्धार करी नेबे से कृष्ण बलराम वर्तमान आसी जाइछंती आउ आज एई कंसासुर बध हब सेनापति युवराज करो जय हो तुमर असली चरित्र नकली रूपटा वर्तमान समस्त सम्मुख में प्रकाश हो सारी आ वर्तमान हो तुमर शेष समय युवराज तमर मन रखा उचित जय सेनापति अन्ना तिवारी हूँ गोटाए विशाल विषधर नाग सर्प नाग सर्प हम ताहले मो नेउल हबाकू दंडिए मात्र समय नष्ट करिबिनी ए केनो साप हे महत सारे
হেই শালা হারামজাদা মেছড় টোকা ডাকি আমি ভাল করে চিনিকে দেখ শুনি পারিবু মূর্খ শুনি পারিবু পরিচয় আমার যে বিক্রমাদিত্যଙ୍କୁ ষড়যন্ତ୍ର କରି ହତ୍ୟା କରିଥିଲୁ ସେଇ ବିକ୍ରମାଦିତ୍ୟଙ୍କ ପୁତ୍ର ମୁଁ ଆଦିତ୍ୟ हमें महाती ସାରେ विज्ञ पुरुष माने स्वर्ण अक्षर लिपिबद्ध कर जाइछन्ति जहार मृत्यु समय पाखक आसे से निश्चय शत्रु पाखक चली आसे ହଁ ସାରେ एटा होची मो पाई सुवर्ण सुजोग ସାରେ एई दी जण होचन्ति मोर परम शत्रु एई दी जण जीवन थिले मु केबे भी एई कलिंग राज सिंहासन भोग करि परिबिनी ହଁ ସାରେ सेथि पई मो आज ए दी जण को शेष करिबे ঠিক আছে ସାରେ ଆଇଓ ସେନାପତି এই সময়କୁ ମୁଁ ଅପେକ୍ଷା କରିଥିଲି ତେବେ ଠିକ ଅଛି ଦେଖାଯିବ କାହା ଅଙ୍ଗେ କେତେ ଶକ୍ତି ତାହେଲେ ଠିକ ଅଛି ठीक अछि वे ଆଇଓ हमें महाती ସାରେ अनेक दिन धरी देखुथिबा स्वप्न कमर आज वास्तव में परिणत हेबाकु जाउची ହଁ ସାରେ मोर परम शत्रु स्वर्गत महाराजा विक्रमादित्यर बड़ पुअटक मो सर्वप्रथमे हत्या करिबी महाती हत्या करिबी ହଁ ସାରେ ସାରେ रुक जा अन्ना तिवारी नहीं तो तेरी लड़की को टिक टिक करी हानी देवी अबे क्या बे तू मोछियों को छाड़ी दे मोछियों को छाड़ी दे मोछियों को छाड़ी दे छाड़ी दे भाई ପେଳେ ମାନଙ୍କୁ ବନରେ ମୁକ୍ତ महाती महाती ସାରେ अबे सोला पे खुद चुप कर बे खोल बे ପିତା ପିତା ଇଏ କି ତ ମା ଚମତ୍କାର ରୂପ ହେଲେ ଏ ପିତା କିନ୍ତୁ ମୋର ନୁହେଁ ଯୋଉ ପିତାକୁ ମୋ ପିଲାଟିକାର ଦେଖି ଆସିଛି ତମେ ମୋର ସେଇ ପିତା ନୁହଁ ସେ ପିତା ତମେ କିଛି ଧନ ସମ୍ପତ୍ତି ପାଇଁ ଏତେ ତନକ ଫସି ଯାଇପାରିଲା ହେଲେ ଏ ଧନ ସମ୍ପତ୍ତି କାହା ପାଇଁ ପିତା ଏ ଗର୍ବ ଅଙ୍ଗ ସବୁ କାହା ପାଇଁ ମଲା ପରେ କ'ଣ ୟାକୁ ତମେ ସାଙ୍ଗରେ ନେଇକି ଯିବ ଛି ପିତା ଆଜି ମୋତେ ତୁମକୁ ପିତା କହିବା ପାଇଁ ଘୃଣା ଲାଗୁଛି ଘୃଣା
ଭାବୁଥା ଜୀବନରେ ମୁଁ ଏକା ଅନ୍ୟାୟ କରିଛି ତାହେଲେ ସେଇଟା ହଉଛି ତମମାନଙ୍କର ଭୁଲ ଧାରଣା ଯଦି ତମେମାନେ ଭାବୁଥାଅ ଜୀବନରେ ମୁଁ ଏକା ପାପ କରିଛି ତାହେଲେ ସେଇଟା ହଉଛି ତମମାନଙ୍କର ଭୁଲ ଚିନ୍ତାଧାରା ଟଙ୍କା ରୂପୀ ରାହୁଟା ମତେ ଏମିତି ଗ୍ରାସ କରିଥିଲା ଯେ ମୋ ଜୀବନରେ ମୁଁ ଅନେକ ଅନ୍ୟାୟ କଲି ମୋ ଜୀବନରେ ମୁଁ ଅନେକ ଅତ୍ୟାଚାର କଲି ହେ ମା ଅଞ୍ଜଳି ତୁ ଠିକ କଥା କହିଛୁ ରେ ମା ତୁ ମୋ ଝିଅ ନ ହୋଇ ମୋ ମା ହବାର ଥିଲା ରେ ମା ତୁ ଯଦି ମୋ ମା ହୋଇଥାନ୍ତୁ ତାହେଲେ ହୁଏତ ମୁଁ ଏଇ ଭୁଲ କାମ ସବୁ କରିନଥାନ୍ତି ତୁ ଠିକ ସମୟରେ ମୋ ଆଖି ଦିଟା ଖୋଲି ଦେଇଛୁ ରେ ମା ହେ ମା ମୁଁ ମାନୁଛି ମୁଁ ବୁଝୁଛି ରେ ମା ମୁଁ ମୋ ଜୀବନରେ ଅନେକ ଅନ୍ୟାୟ କରିଛି ମୁଁ ମୋ ଜୀବନରେ ଅନେକ ପାପ କରିଛି ହେଲେ ଏତିକି ତୁ ମନେ ରଖ ରେ ମା ମୁଁ ଯେତେ ସବୁ ଅନ୍ୟାୟ କରିଛି ସବୁ ଏଇ ଶଳା ହରାମଜାଦା ମହାନ୍ତିର କଥାରେ ପଡ଼ିକି କରିଛି ଆବେ ଶଳା ହରାମଜାଦା ମହାନ୍ତି ସାର୍ আবে শোলা তোরি পাই মো পালটি গলি গোটাଏ মଣିষରୁ ଅମଣିଷ ନାଇଁ ସାର୍ তোরি পাই পালটি গলি মো গোটাଏ জল্লাদ ମୁଁ ତତେ ଛାଡ଼ିବିନି ହରାମଜାଦା ଛାଡ଼ି ଦିଅନ୍ତୁ ସାର୍ ମୁଁ ତତେ ଆଜି ମାରୁ ମାରୁ ଜୀବନରୁ ଶେଷ କରିଦେବି ହରାମଜାଦା ମୁଁ ସତରେ ଗୋଟାଏ ମହାପାପୀ ରେ ମା ମୁଁ ମୋ ଜୀବନରେ ଯେଉଁ ଭୁଲ କରିଛି ସେଇଥିପାଇଁ ମୋ ନିଜ ଜନ୍ମ କଲା ଝିଅ ମତେ କହୁଛି ବାପା ତମକୁ ବାପ ବୋଲି ଡାକିବାକୁ ମତେ ଘୃଣା ଲାଗୁଛି ମୁଁ ନିଶ୍ଚୟ ମୋ ପାପର ପ୍ରାୟଶ୍ଚିତ କରିବି ରେ ମା ହେ ପ୍ରଭୁ ଜଗତର ନାଥ ଜଗନ୍ନାଥ ମୋର ତ ଭୁଲ ହେଇଯାଇଛି ପ୍ରଭୁ ଯଦି ପାରିବ ମତେ କ୍ଷମା କରିଦେବ ତମକୁ ଏଇଠି ଥାଇ କରୁଛି ପ୍ରଭୁ କୋଟି କୋଟି ନମସ୍କାର ଏମିତି ଭୁଲ କଲି ମୁଁ ଯାହାର କ୍ଷମା ନାହିଁ ଏମିତି ପାପ କଲି ମୁଁ ଯାହାର ପ୍ରାୟଶ୍ଚିତ ନାହିଁ ଏମିତି ଭୁଲ କଲି ମୁଁ ଯାହାର କ୍ଷମା ନାହିଁ ଏମିତି ପାପ କଲି ମୁଁ ଯାହାର ପ୍ରାୟଶ୍ଚିତ ନାହିଁ ଆଜିରାରେ ଘଣ୍ଟି ବୁଲିଲାଣି ବେଳା ଡାକୁଛି ମଶାଣି ଡାକିଲାଣି ସେଥିପାଇଁ ଆଜି କରୁଛି ଶପଥ କରିବିନି କେବେ ମୁଁ
अच्छा बेटा तुझे अंजलि लागेला बेटा ठीक अच्छे आपको